ཨོཾ་ཨཱཿཧཱུྃ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་དུ་མཛད་པའི་མཚན། བླ་མའི་ཞབས་ལ་གུས་ཕྱག་འཚལ། ཡ་ཇུ་ལེ། དེ་ནས་ང་དང་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་དེ་ནས་ད་ལྟ་དང་ལྡན་པའི་དེ་ནས་ཆོས་གྲོགས་ལྷན་རྒྱས་ལ་ཇུ་ལེ་ཞུས་ཏེ་ནང་དེ་ནས་ད་ང་དང་དེ་ནས་ང་དང་བྱང་ཆུབ་སེམས་སྐྱེད་ཅེས་སི་དེ་ནས་ཚུལ་བའི་ནང་ནས་དེ་ནས་ང་དང་ད་རང་གཅེས་འཛིན་གྱི་སྐྱོན་དང་ཧ་ལས། དེ་ནས་གཞན་གཅེས་འཛིན་གྱི་དེ་ནས་ཡོན་ཏན་དེ་ནས་ག་ཟུག་གི་བསམ་པ་བཏང་དགོས་ས་ནོག། དེའི་སྐོར་ལ་ཞིག་ཞུས། ད་འི་ཚང་མ་དེ་ནས་ང་དང་སོ་སོའི་ད་ལག་ལེན་ན་དེ་ནས་ཁྱོངས་ཏེ་ཧ་ལས་དེ་ནས་ང་དང་འོ་ད་སྒོམ་རྒྱབ་ན་དེ་ནས་ད་སེམས་ནང་དེ་ནས་ང་དང་འགྱུར་བ་དང་ཕན་ཐོགས་ཤིག་ཡོད་ཀྱག། གསུངས་པ་སང་ན་ད་འོ་ད་མདང་ང་དང་ཞུ་མཁན་ཙོགས་དེ་ནས་ང་དང་བྱང་ཆུབ་ཀྱི་སེམས་དེ་ནས་རང་གི་རྒྱུད་ལ་སྐྱེད་ཅེས་སི་ཕི་ཡ་དེ་ནས་ཉམས་ལེན་པོ་ཧ་ལས་དེ་ནས་རྒྱུ་འབྲས་མན་ངག་བདུན་དང་གཉིས་པའོ་དེ་ནས་འོ་ད་བདག་གཞན་མཉམ་བརྗེ་གཉིས་ཀ་དེ་ནས་སྒོམ་སྟེ་དེ་ནས་ཀུ་ལེ་ཀུ་ལེ་དེ་ནས་ང་དང་རྒྱུད་དེ་ན་བྱང་ཆུབ་ཀྱི་སེམས་སྐྱེ་ནོག་ཞུ་ནང་བཞིན་ལ། ད་དེ་དང་དེ་ནས་ང་དང་རྒྱུ་འབྲས་མན་ངག་བདུན་ནི་སྐོར་ལའང་དེ་ནས་མདོར་བསྡུས་ཤིག་ཅོས་ཏེ་ཞུས། དེ་ནས་དང་པོ་དེ་ནས་བདག་གི་སང་དེ་ནས་བདག་དང་གཞན་མཉམ་བརྗེ་བ་ཟེར་ཏེ་དེ་ནས་ང་དང་གཉིས་ཀ་དེ་ནས་གཞན་མ་ཧ་ལ་སེམས་ཅན་ཚང་མ་དེ་ནས་ཙོགས་ཡིན་ནོག་ཟུག་བསམ་བསམ་ཅེས། དེ་ནས་གཉིས་པའོ་དེ་ནས་རང་གཅེས་འཛིན་ཅོ་ན་སྐྱོན་ཅི་ཡོད་ཀྱག། དེ་ནས་གཞན་མ་གཅེས་པ་འཛིན་ན་དེ་ནས་དེ་ན་ཡོན་ཏན་དང་ཕན་ཐོགས་ཅི་ཡོད་ཀྱག། དེ་བོའི་སྐོར་ལ་ཅིག་མདོར་བསྡུས་ཤིག་ཞུས། ད་དེ་རིང་བདག་གཞན་བརྗེ་བ་ཟེར་ཏེ་ད་ཧ་ལ་ལེ། ད་བདག་གཞན་བརྗེ་བ་ཟེར་ན་བདག་གཅེས་འཛིན་དང་དེ་ནས་གཞན་གཅེས་འཛིན་གཉིས་ཀ་དེ་ནས་བརྗེ་ཅེས་བརྗེ་ཅེས་ཙོགས་ཤིག་ག་དེ་ནས་འོ་ད་ཅི་ལོ་ད་གསུངས་ཏེ་ཡིན་ཏེ་འདུག་ལེ། ད་དེ་བ་དེ་ནས་དབྱེ་བ་བོ་ཕེ་ན་དེ་ནས་ང་དང་ངི་ཁ་ངི་ད་པར་ཞིག་ག་ལེན་དེ་བ་ཞིག་གཟིགས་ས་ད་ཐ་ལ་ལེ། ད་ཕྱོགས་གཅིག་ནས་དེ་ནས་བྱང་སེམས་ཧ་ལ་ལེ། བྱང་ཆུབ་ཀྱི་སེམས་དེ་ནས་རྒྱུད་ལ་སྐྱེ་མཁན་ཅིག་ཟེར་ན་ད་བྱང་ཆུབ་ཀྱི་སེམས་མ་ཉམས་ལེན་ཅོ་མཁན་ནི་གང་ཟག་ཅིག་བོར། དེ་ནས་ཕྱོགས་གཅིག་ག་དེ་ནས་རང་གཅེས་འཛིན་ཧ་ལེ། འོ་ད་ཉོན་མོངས་པ་དང་ཆེས་ཆེར་འཁྲིས་པའི་དབང་ལ་ཆ་མཁན་ནི་དེ་ནས་གཞན་དབང་དུ་གྱུར་མཁན་ནི་དེ་ནས་གང་ཟག་ཅིག་བོར་ཧ་ལེ། དེ་ནས་དེ་བོ་དབྱེ་བ་ཕེ་དང་པོ་དེ་ནས་མཆོག་ཧ་ལེ། བྱང་ཆུབ་ཀྱི་སེམས་པོ་དེ་ནས་མགོ་མ་མཆོག་དེ་ནས་འབྲིང་དེ་ནས་ཐ་མ། དེ་ནས་རང་གཅེས་འཛིན་ཡོད་མཁན་ནི་དེ་ནས་གང་ཟག་པོའང་དེ་ནས་མགོ་མ་ཐ་མ་དེ་ནས་འབྲིང་དེ་ནས་མཆོག་ཟེར་ཏེ་ཧ་ལེ། དེ་ཙོགས་ཤིག་བོར་བ། ད་བྱང་ཆུབ་ཀྱི་སེམས་སྐྱེ་མཁན་ནི་དེ་ནས་གང་ཟག་པོ། དེ་ནས་མཆོག་ཞིག་ཡོད་ན་ཧ་ལེ། མཆོག་ཞིག་ཡོད་ན་དེ་ནས་རང་གཅེས་འཛིན་དེ་ནས་རང་གཅེས་འཛིན་ཡོད་མཁན་ནི་དེ་ནས་གང་ཟག་པོ་ཐ་མ་ཞིག་ཡོད་ན་དེ་ནས་ཅི་ཆ་ནོག་ཟེར་ན་དེ་ནས་ཐ་མ་ཧ་ལ་རང་གཅེས་འཛིན་ཡོད་མཁན་ནི་མི་བོས་དེ་ནས་ཀ་བྱང་ཆུབ་ཀྱི་སེམས་སྐྱེ་མཁན་ནི་དེ་ནས་ཀ་གང་ཟག་པོ་ཐོ་རང་མཉམ་པོ་ཅི་ཆ་ནོག་ཟེར་ན་ཕྲག་དོག་སྐྱེ་ནོག། ཕྲག་དོག་སྐྱེ་ཀྱག་ཞུ་རོ་ལེ། ཧ་ལེ། འོ་ད་ག་ཟུག་གི་ཕྲག་དོག་སྐྱེ་ནོག་ཟེར་ན་འོ་ད་ཁོ་མ་ནི་ངའི་སང་དྲག་པོ་གྱུར་ཏོག། ཁོ་རྒྱས་པ་གྱུར་ཏོག། ཁོ་ང་ཅན་གྱུར་ཏོག་ཧ་ལེ། ཁོ་འཇིགས་པོ་གྱུར་ཏོག་ཟེར་ཏེ་དེ་ཟུག་གི་དེ་ནས་ཕྲག་དོག་སྐྱེ་ཀྱག་སྐྱོ་ས་ལེ། དེ་ནས་བྱང་ཆུབ་ཀྱི་སེམས་དེ་ནས་ང་དང་ཉམས་ལེན་ཡོད་མཁན་ཉམས་ལེན་ཅོ་ཡོད་མཁན་ནི་དེ་ནས་གང་ཟག་པོ་འབྲིང་ཞིག་ཡོད་ན། དེ་ནས་རང་གཅེས་འཛིན་ཡོད་མཁན་པོའང་དེ་ནས་འབྲིང་ཞིག་ཡོད་ན་ཧ་ལེ། འབྲིང་ཞིག་མ་ནི་མེད་ན་དེ་ནས་ཅི་སྐྱེ་ཀྱག་ཟེར་ན་འགྲན་སེམས་སྐྱེ་ཀྱག་ཟེར་ནོག། འགྲན་སེམས་པོ་སུ་སྐྱེ་ཀྱག་ཟེར་ན་རང་གཅེས་འཛིན་ནི་བློ་ཡོད་མཁན་ནི་གང་ཟག་པོ་ལ། འགྲན་སེམས་ཟེར་ན་ཁོ་དང་ང་འདྲ་འདྲ་ཡིན་ཟེར་མཁན་ནི་བསམ་པ། ཁོ་རང་ཙོགས་ང་ཅོ་ཉན་ཡིན་ཟེར་མཁན་ནི་བསམ་པ། ཁོ་ཅང་འཇིགས་མ་ནོག་པ་ང་ཁོ་རང་འདྲ་འདྲ་ཡིན་ཟེར་མཁན་ནི་དེ་ནས་དེ་ཟུག་གི་བསམ་པ་སྐྱེ་ཀྱག་སྐྱོ་ས་ལེ། དེ་ནས་ད་བྱང་ཆུབ་ཀྱི་སེམས་སྐྱེ་ད་ཟེར་མཁན་ནི་དེ་ནས་ང་དང་ཉམས་ལེན་ཡོད་མཁན་ནི་དེ་ནས་གང་ཟག་པོ་དེ་ནས་ཐ་མལ་ཅིག་ཡོད་ན་ཧ་ལེ། ཐ་མལ་པ་ཙོགས་ཤིག་མཐོང་ཡོད་ན་ཡ་དཔལ་འབྱོར་ལས་ཕྱོགས་ལ་ཐ་མལ་པ་ཡིན་འགྲོ་ཧ་ལེ། དེ་ནས་ཡ་ཀ་ཏྲ་གི་ཚོགས་ལ་ཡིན་འགྲོ། ད་དེ་ཚང་མ་དག་ས་ཡིན་ན་མཆོག་པའང་དེ་ནས་ང་དང་དཔལ་འབྱོར་གྱི་ཐོག་ན་མཆོག་ཡིན་འགྲོ་ཧ་ལེ། དེ་ནས་ཀ་ཏྲ་གི་ཕྱོགས་ན་མཆོག་ཡིན་འགྲོ། དེ་ནས་གཟུགས་པོ་དང་དེ་ཅི་ཚང་མའི་ཐོག་ན་ང་དང་དྲག་པོ་ཞིག་ཡོད་ན་ཧ་ལེ། དེ་ནས་ཡང་གཅིག་པོ་དེ་ནས་ཐ་མལ་ཅིག་ཡོད་ན་དེ་ང་དང་ཅི་སྐྱེ་ནོག་ཟེར་ན་ཕྲག་དོག་སྐྱེ་ཆོག་པ། ཁོ་དྲག་པོ་ཆ་རུག་པ་ཁོ་རྒྱལ་འདུག་པ་ཁོ་ང་ཅན་ཆ་རུག་པ་ཁོའི་ཁང་པ་དྲག་པོ་ཅིག་འདུག་པ་ཁོ་ག་རི་དྲག་པོ་འདུག་པ་ཟེར་ན་དེ་ནས་ཕྲག་དོག་སྐྱེ་རུག་ལེ། གཉིས་ཀ་འབྲིང་ཞིག་ཡོད་ན་ཧ་ལེ་གཉིས་ཀ་འདྲ་འདྲ་ཞིག་ཡོད་ན་དེ་ནས་འགྲན་སེམས་སྐྱེ་རུག་ལེ། ཁོ་རང་འདྲ་འདྲ་ཁེ་སང་ང་དྲག་ཅིན་ཁེ་སང་ང་དྲག་ཅིན་ཁེ་སང་ང་འཇིག་ག་ཅིན་ཁེ་སང་ང་འཇིག་ག་ཅིན་ཟེར་ཏེ། དེ་ནས་ད་ཨ་བོ་ཆོག་པོ་ཐ་མ་ཡོད་ན་ཨི་བོ་ཆོག་པོ་དྲག་པོ་ཞིག་ཡོད་ན། དེ་ནས་མཐོང་ཆུང་བཏང་ནོག་ཡ་ལེ། ད་སོང་ས། ཁོ་ཅང་མ་ནོག་པ་ཡེ་ཁོ་ཅང་ཤེས་ས་མ་ནོག་པ་ཁོ་ཅང་ཡོན་ཏན་མེད་ཀྱག་པ་ཁོ་ཅང་པེ་ནེ་མེད་ཀྱག་པ་ཁོ་ཁོའི་ཁང་པ་མ་ནི་ཁོ་ཕྱུག་པོ་མ་ནོག་པ་ཁོ་ཅང་མ་ནོག་ཟེར་ག་ནས། ད་དེ་ཚང་ཀ་སྤང་དགོས་ས་ནོག་ཞུ་རོ་ལེ། ད་བདག་གཞན་བརྗེ་བ་ཡོང་ཅེས་སི་ཕིའ་ཅི་སྤང་དགོས་ས་ནོག་ཟེར་ན་ཕྲག་དོག་སྤང་དགོས་ས་ཀྱག་འགྲན་སེམས་སྤང་དགོས་ས་ཀྱག་དེ་ནས་གཞན་མ་དེ་ནས་མཐོང་ཆུང་བཏང་ཅེས་པོ། ཧ་ལེ། གཞན་མ་དེ་ནས་ཆུན་འཚོ་ཅེས་པོ། གཞན་མ་དེ་ནས་འོ་ད་ཅི་ཞོག་ད། མཐོང་ཆུང་དང་སྣང་ཆུང་བཏང་ཅེས་པོ་དེ་ནས་དེ་འོ་དེ་ནས་ང་དང་སྤང་དགོས་ས་ཀྱག་ཞུ་རོ་ལེ་ད། ད་དེ་བོ་སྤང་ཅེས་སི་ཕི་ཡ་ད་དེ་དང་བརྟེན་ཏེ་འབྲེལ་ཏེ་ཡོད་མཁན་པོ་དེ་ནི་ང་དང་ཅི་ནོག་ཟེར་ན་ད། འོ་ད་ཅི་ག་ཡིན་ཀྱག་ད། བློ་སྦྱོང་ཚིག་བརྒྱད་དེ་ན་ཞུས་ཏེ་མི་རོ་ལེ། ད་བློ་སྦྱོང་ཚིག་བརྒྱད་པོ་དེ་ནི་ག་ནས་མེད་དེ་ད་བློ་སྦྱང་དགོས་ས་ཀྱག་ལེ། ད་བྱང་ཆུབ་ཀྱི་སེམས་སྐྱེ་ཅེས་སི་ཕི་ཡ་དེ་ནི་ད་བློ་ད་ཨི་ཚིག་ཀུན་དེ་ནི་ང་དང་དོན་ཀུན་ཧ་གོ་སྟེ་སེམས་མེད་ན་དེ་ནི་ང་དང་བོར་དགོས་ས་ཀྱག་ད་བློ་སྦྱོང་ཚིག་བརྒྱད་མོ་ཀུན་དེ་ནི་ང་དང་སེམས་མེད་ན་དེ་ནི་བོར་དགོས་ས་ཁག་ཆེན་པོ་ཡོད་ཀྱག་ལེ། ད་དེ་བོ་དེ་ནི་བདག་གཞན་བརྗེ་བ་ག་ཟུག་ཡོད་ནོག་ཟེར་ན་ད་བློ་སྦྱོང་ཚིག་བརྒྱད་དེ་ན་ཡོད་ཀ་ནས་དེ་ནི་ཚིག་ཀུན་དེ་ནི་ང་དང་ཧ་གོ་བཅུག་སྟེ་དེ་ཀུན་དེ་ནི་བསམ་བློ་བཏང་ན་དེ་ནི་ད་བྱང་ཆུབ་ཀྱི་སེམས་སྐྱེ་ཅེས་ལ་བདག་གཞན་བརྗེ་བ་ཟེར་ག་ནས་དེ་ནི་ང་དང་རྒྱུད་ལ་སྐྱེ་ཅེས་ལ་དེ་ནི་ཕན་ཐོགས་མང་པོ་ཡོང་བ་ཚུགས་ཀ་ལ་ལེ། ད་དེ་ང་དང་ཚང་མ་ལ་རྒྱུས་ཡོད་འགྲོ། དེ་ནི་དེ་ངས་ད་ཨི་ཀ་ད་ཉུང་ཉུང་ཞིག་ཉུང་ཉུང་ཞིག་དེ་ནི་ང་བློ་སྦྱོང་ཚིག་བརྒྱད་མ་ཞིག་ཙ་པིག་ཞིག་དེ་ནི་ཚིག་པོ་དོན་དེ་དེ་བོའི་དོན་དག་པོ་དེ་ནི་ཙ་པིག་ཞིག་བཤད་དེ་ཡ་ལེ། དེ་བོ་ང་དེ་སེམས་མེད་ན་བོར་དགོས་ས་ཀྱག་ད། ད་བདག་ནི་སེམས་ཅན་ཐམས་ཅད་ལ། ཡིད་བཞིན་ནོར་བུ་ལས་ལྷག་པའི། དོན་མཆོག་སྒྲུབ་པའི་བསམ་པ་ཡིས། རྟག་ཏུ་གཅེས་པར་འཛིན་པར་ཤོག་ཞུས་ཏེ་འདུག་ལེ། ད་བདག་ནི་སེམས་ཅན་ཐམས་ཅད་ལ་ཟེར་ན་ད། ང་དང་བྱང་ཆུབ་ཀྱི་སེམས་སྐྱེ་ཅེས་སི་ཕི་ཡ་དེ་ནི་སྤང་བྱ་བོ་དེ་ནི་ཅི་སྤང་དགོས་ས་ནོག་ཟེར་ན། ཕྲག་དོག་དང་དེ་ནི་འགྲན་སེམས་དང་མཐོང་ཆུང་ཚང་མ་སྤང་དགོས་པ་ཧ་ལེ། དེ་སྤང་ན་དེ་ནི་ཅི་ལྟ་བ་ཟེར་ན་བདག་ནི་ཟེར་ན་ངའི་སེམས་ཅན་ཚང་མ་ལ་ཧ་ལ་ལེ། སེམས་ཅན་ཐམས་ཅད་ལ་ཅི་ལྟ་ནོག་ཟེར་ན་ཡིད་བཞིན་ནོར་བུ་ལས་ལྷག་པའི་ཟེར་ཏེ་ཡིད་བཞིན་གྱི་ནོར་བུ་རིན་པོ་ཆེ་ཟེར་སང་དེ་ནི་འོ་ད་ལྷག་ག་དྲག་ས་འཇིགས་ས། ཧ་ལ་ལེ། ལྟ་ཟེར་ཏེ་ཅི་ཕི་ལྟ་ཟེར་ན་དོན་མཆོག་སྒྲུབ་པའི་བསམ་པ་ཡིས་ཟེར་ཏེ་དེ་ནི་སེམས་ཅན་ཚང་མའི་བཀའ་དྲིན་ལ། སེམས་ཅན་ཚང་མ་འདུག་སྟེ་སེམས་ཅན་ཚང་མའི་ཐུགས་རྗེ་བཀའ་དྲིན་ལ། དེ་ནི་ང་དང་ད་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་པོའང་དེ་ནི་སེམས་ཅན་ནི་ཐུགས་རྗེ་བཀའ་དྲིན་ལ་སྐྱེ་ཡ་ནོག་ཧ་ལ་ལེ། སྡིག་པ་བཤགས་ནའང་དེ་ནི་སེམས་ཅན་ནི་བཀའ་དྲིན་ལ་བཤགས་ནོག་དེ་ནི་དགེ་བ་བསྒྲུབ་ན་སེམས་ཅན་ནི་བཀའ་དྲིན་ལ་བསྒྲུབ་སྟེ་ནོག་པ། ད་སངས་རྒྱས་ཀྱི་གོ་འཕང་རིན་པོ་ཆེ་དོན་མཆོག་ཏུ་གྲུབ་པ་བོ་ཅི་ནོག་ཟེར་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ནོག་པ། ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་པོའང་དེ་ནི་ང་དང་སུ་བརྟེན་ཏེ་ཐོབ་པ་ནོག་ཟེར་ན་སེམས་ཅན་ལ་བརྟེན་ཏེ་མ་ནི་དེ་ནི་སེམས་ཅན་མེད་ན་དེ་ནི་རང་གཅིག་པོ་ཡོད་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཤེས་ཅེས་མེད་དེ་ནོག་པ། སོང་པ་སང་ན་སེམས་ཅན་ཚང་མ་ཡོད་མཁན་ཚང་མ་ངའི་ཡིད་བཞིན་ནོར་བུའི་སང་དེ་ནི་ཧ་ལས་ནོར་བུ་རིན་པོ་ཆེ་ཟེར་སང་འཛམ་བུ་གླིང་ན་ཡོད་མཁན་ནི་ནོར་ཅ་ལག་དེ་ནི་ཙམ་ཞིག་ཡོད་མཁན་ནི་སང་དྲག་ག་རྩི་ཡིན་ཟེར་ཏེ་སེམས་ཅན་ཙམ་ཞིག་ཡོད་མཁན་ཚང་མ་ཅི་ཕི་ཟེར་ན་དོན་མཆོག་གྲུབ་པ་ཟེར་ནས་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་དེ་ནི་ཐོབ་ཐང་པོ་སུའི་བྱས་ཏེ་ཐོབ་འདུག་ཟེར་ན་དེ་ནི་སེམས་ཅན་ཚང་མའི་བྱས་ཏེ་ཐོབ་འདུག་ཟེར་ཏེ་དེ་ཕི་དེ་ནི་ངས་རྟག་ཏུ་ཟེར་ན་ཧ་མེ་ཤ་དུས་དང་རྣམ་པ་བཞིན་དུ་དེ་ནི་སེམས་ཅན་ཚང་མ་ལ་གཅེས་པར་འཛིན་ནིན་ཟེར་ཏེ་འདུག་ལེ། ངས་སེམས་ཅན་ཚང་མ་ལ་གཅེས་པར་དེ་ནི་འཛིན་ནིན་ཞུ་མཁན་ནི་ཚིག་པོ་ཧ་ལས། བདག་ནི་སེམས་ཅན་ཐམས་ཅད་ལ། ཡིད་བཞིན་ནོར་བུ་ལས་ལྷག་པའི། དོན་མཆོག་སྒྲུབ་པའི་བསམ་པ་ཡིས། རྟག་ཏུ་གཅེས་པར་འཛིན་པར་ཤོག་ཟེར་ཏེ་ད་རྟག་ཏུ་གཅེས་པར་འཛིན་པར་ཤོག་ཅིག་ཧེ་ཟེར་ཏེ་ད་དུས་དང་རྣམ་པ་བཞིན་དུ་ངས་སེམས་ཅན་ཚང་མ་བརྩེ་བ་སྙིང་རྗེ་བྱམས་པ་དང་དེ་ནི་གཅེས་པ་དེ་ནི་ཅོ་ཅེས་སི་དེ་ནི་སྤོབས་པ་དང་ཡར་སྐྱེད་པོ་དེ་ནི་ངའི་སེམས་ན་ཡོང་ཤིག་ཟེར་ཏེ་དེ་ནི་སྨོན་ལམ་བཏབ་སྟེ་ནོག་ལེ། འོ་ད་གཉིས་པ་བོ་དེ་ནི་གང་དུ་སུ་དང་འགྲོགས་པའི་ཚེ། བདག་ཉིད་ཀུན་ལ་དམན་ལྟ་ཞིང་། གཞན་ལ་བསམ་པ་ཐག་པ་ཡིས། མཆོག་ཏུ་གཅེས་པར་འཛིན་པར་ཤོག་ཟེར་ཏེ་འདུག་ལེ། གང་དུ་སུ་དང་འགྲོགས་པའི་ཚེ་ཟེར་ན་ད་སུ་མི་ཞིག་དང་ཐུག་ན་ཡང་ཡ་སེམས་ཅན་ཞིག་དང་ཐུག་ན་ཡང་སུ་ཞིག་ཐུག་ན་ཡང་བདག་ཉིད་དེ་ནི་ང་རང་དེ་ནི་ཚང་མའི་སང་དེ་ནི་དམའ་མོ་བཅོས་ཏེ་བོར་ཏེ་ང་དང་བདག་གཅེས་འཛིན་ཟེར་ན་ནི་བདག་ང་རྒྱལ་དང་ང་རྒྱལ་ཡོད་ད་ལེ། ང་ཟེར་མཁན་པོ་ཅོ་རང་ངེས་པོ་དེ་ནི་གཞན་ལ་མཐོང་ཆུང་བཏང་ཅེས་དེ་ནི་འགྲན་སེམས་བཏང་ཅེས་དེ་ནི་ཕྲག་དོག་སྐྱེ་ཅེས་དེ་ནི་ཞེ་སྡང་སྐྱེ་ཅེས་དེ་ཟུག་མང་པོ་ཡོད་ད། ད་བདག་ཉིད་ ཀུན་ལ་དམན་ལྟ་ཞིང་ཟེར་ན་ང་རང་སོ་སོ་བོ་དེ་ནི་ཅང་དྲག་པོ་ཞིག་མ་ནོག། ཅང་འཇིགས་པོ་ཞིག་མ་ནོག། ཅང་ང་ཅང་ཞིག་མ་ནོག། ང་དེ་ནི་ཁོའི་སང་དེ་ནི་ང་དམའ་འདུག་ཡིན། ཁོའི་སང་ང་འཇིགས་པོ་མི་ཅོ་ཟེར་ཏེ་དེ་ནི་འོ་ད་དམན་བདག་ཉིད་ཟེར་ན་ང་རང་ཀུན་ལ་ཟེར་ན་ཁོང་ཚང་མའི་སང་དམན་ལྟ་ཞིང་ང་རང་དེ་ནི་ཁོང་ནི་སང་ཆུང་ཡིན་བསམ་སྟེ་ཧ་ལེ། དེ་ཚོ་གི་བསམ་པ་བཏང་སྟེ་གཞན་ལ་བསམ་པ་ཐག་པ་ཡིས་དེ་ནི་གཞན་མ་དེ་ནི་འོ་ད་མཐོན་པོ་ལྟ་ཅེས་གཞན་མའི་དེ་ནི་ཡོན་ཏན་བརྗོད་ཅེས་གཞན་མའི་དེ་ནི་འོ་ད་ཅི་ཞིག་ལ་སྤྱོད་ནོ་དེ་ན་དེ་ནི་བརྗོད་དེ་དེ་ནི་འོ་ད་བསམ་པ་ཐག་པ་ཅོ་ཅེས་ལ་དེ་ནི་མཆོག་ཏུ་དེ་ཟུག་བཅོས་ཏེ་དེ་ནི་ངས་ཁོང་ཚང་མའི་སེམས་ཅན་ཚང་མའི་དོན་དག་གི་ཕི་དེ་ནི་མཆོག་ཏུ་ཟེར་ན་ཁོང་ཚང་མའི་དོན་དག་གི་ཕི་དེ་ནི་གཅེས་པར་འཛིན་པར་ཤོག་ཞུས་ཏེ་འདུག་ཧ་ལེ། གཉིས་པའི་ནང་ལེ། དེ་ནས་ང་དང་བློ་སྦྱོང་ཚིག་རྒྱན་གསུམ་པའི་ནང་དེ་ནི་སྤྱོད་ལམ་ཀུན་ལ་རང་རྒྱུད་ང་ལ་སྤྱོད་ལམ་ཀུན་ཏུ་རང་རྒྱུད་ལ། རྟོག་ཅིང་ཉོན་མོངས་སྐྱེས་མ་ཐག། བདག་གཞན་མ་རུངས་བྱེད་པ་ན། བཙོན་ཐབས་གདོང་ན་རྫོགས་པར་ཤོག་ཟེར་ཏེ་ད་སྤྱོད་ལམ་ང་དང་ལམ་སྤྱོད་པའི་ལམ་ཧ་ལ་ལེ། འོ་ད་ང་དང་སྤྱོད་པ་ཅི་ཞིག་སྤྱོད་ན་དེ་ལམ་ཀུན་ན་དེ་ནི་རང་གི་རྒྱུད་ལ་དེ་ནི་ང་དང་ཉོན་མོངས་སྐྱེ་ཡོད་ན་ཧ་ལེ། ང་དེ་ངའི་སེམས་རྒྱུད་ལ་ཉོན་མོངས་པ་སྐྱེ་ཡོད་ན་དེ་ནི་རྟོག་ཅིང་ཟེར་ན་དེ་ན་མ་ལ་ངས་ཧ་གོ་བཅུག་སྟེ་ཉོན་མོངས་སྐྱེ་མཁན་ཚང་མ་དེ་ན་མ་ལ་ཧ་གོ་བཅུག་སྟེ་ཧ་ལེ། དེ་ནས་ག་བའི་ཉོན་མོངས་པ་སྐྱེ་ན་ཅི་བྱ་ནོག་ཟེར་ན་དེ་ནས་རང་སྡུག་བསྔལ་གཞན་མའང་སྡུག་བསྔལ་ཆ་དང་བདག་གཞན་ཀུན་ལ་མ་རུངས་བྱེད་བཅུག་མཁན་ཉོན་མོངས་པ་སྐྱེ་ན་ཉོན་མོངས་པའི་དེ་ནས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་སྐྱེ་ན་དེ་ནས་རང་མ་རུངས་པ་གཞན་ནའང་མ་རུངས་པ་དེ་ནས་གཞན་ཡང་མི་སྐྱིད་པ་གཞན་མའང་མི་སྐྱིད་པ་སོང་ཆ་རུ་བ་ལེ། དེ་ཟུག་ཅོ་མཁན་ནི་ཉོན་མོངས་པ་ཀུན་དེ་ནས་ངས་སྤྱོད་པའི་དུས་རྒྱུན་ནི་ལམ་མི་ནང་ཡོང་ང་རང་མཉམ་པོ་དེ་ན་མ་ལ་ངས་དེ་ནས་བཀག་སྟེ་བཙན་ཐབས་ཟེར་ན་དེ་ན་མ་ལ་འབུར་འཇོམས་ཆབ་སྐྱེས་མ་ཐག་ཏུ་དེ་ནས་ངས་དེ་ནས་བཀག་སྟེ་དེ་ནས་མེད་མཁན་ཅོ་ཡིན་ཟེར་ཏེ་ཅོ་ཅེས་ཟེར་དེ་ནས་ནུས་པ་དང་ང་ལྡན་པར་ཤོག་ཅིག་ཟེར་ཏེ་ཧ་ལེ། ང་དང་དྲན་པ་དང་ཤེས་བཞིན་བོར་ཏེ་ནང་དེ་ནས་འོ་ད་ཉོན་མོངས་ཟེར་མཁན་པོ་འདོད་ཆགས་ཟེར་མཁན་པོ་ཞེ་སྡང་གཏི་མུག་ང་རྒྱལ་ཕྲག་དོག་སེར་སྣ་ཟེར་མཁན་པོ་ཅབ་ཡོང་རང་མཉམ་པོ་ང་དང་གལ་ཏེ་དྲན་པ་དང་ཤེས་བཞིན་ན་དེ་ན་མ་ལ་བཀག་སྟེ་དེ་ནས་མེད་མཁན་ཅོ་ཡིན་ཟེར་མཁན་ནི་ཐུགས་བསམ་པོ་དེ་ཟུག་ཡིན་ནོག་ཧ་ལེ། དེ་བོ་བསམ་པ་བཏང་དགོས་ས་ནོག་ཟེར་ཏེ་དེ་ནས་ང་དང་བཞི་པ་བས་ན་དེ་ནི་རང་བཞིན་ངན་པའི་སེམས་ཅན་ནི། འོ་ད་སྡིག་སྡུག་དྲག་པོ་གནོན་མཐོང་ཚེ། རིན་ཆེན་གཏེར་དང་འཕྲད་པ་བཞིན། རྙེད་པར་དཀའ་བ་གཅེས་འཛིན་ཤོག་ཟེར་མཁན་པོ་དེ་ནི་ང་དང་འོ་ད་ཤོ་ལོ་ཀ་བཞི་པ་བོ་ཡིན་ནོག་ལེ། ཀ་བོ་རང་བཞིན་ངན་པའི་སེམས་ཅན་ནི་ཟེར་ནས་ང་དང་ཚང་མ་དེ་ནི་རང་བཞིན་ནི་དེ་ནི་ཉོན་མོངས་པ་དང་ཤེས་བྱའི་སྒྲིབ་པའི་དབང་ལ་སོང་སྟེ་དེ་ནི་ལས་ངན་པ་ཅོ་མཁན་ནི་ང་དང་སེམས་ཅན་ཚང་མ། སྡིག་སྡུག་དྲག་པོ་གནོན་མཐོང་ཚེ་ཟེར་སྡིག་པའི་དབང་གིས་བྱས་ཏེ་དེ་ནི་སྡུག་བསྔལ་དྲག་པོ་ཞིག་དེ་ནི་ང་དང་སེམས་མི་རྒྱུད་དང་ན་དེ་ནི་སེམས་ཅན་ཚང་མ་ལ་དེ་ནི་ང་དང་ནག་བར་དོ་མང་པོ་ཞིག་མཐོང་དོ་ལེ། དེ་ནི་དེ་ཚང་མ་ཅི་བྱས་ཏེ་མཐོང་དེ་ནོག་ཟེར་ན་སྡིག་པའི་བྱས་ང་ལ་སྐྱེ་བ་སྔོན་མ་ནས་སྡིག་པ་བསགས་མཁན་ནི་བྱས་ཏེ་དེ་བའི་རྒྱུ་འབྲས་པོ་དེ་ནི་སྡུག་བསྔལ་དྲག་པོ་ཞིག་དེ་ནི་འོ་ད་ཁོང་མཐོང་རང་མཉམ་པོ། ནག་མཐོང་བ་རང་ནག་མཐོང་ཅེས་པོ་ང་དང་སེམས་མེད་མིག་ནས་མཐོང་ན་དེ་ནི་ང་ཅི་བསམ་དགོས་སོང་རིན་ཆེན་གཏེར་དང་འཕྲད་པ་བཞིན་ཧ་ལ་ལེ། ཁོང་ནི་སྡུག་བསྔལ་པོ་དེ་ནི་མཐོང་སྟེ་དེ་ནི་ང་དང་སེམས་མེད་རྒྱུད་དེ་ན་ད་ལ་ཆོས་ཆོས་ཤིག་ཟེར་དེ་ནི་ཙ་པིག་ཞིག་སྤོབས་པ་ཞིག་ཡོད་ཆོག་པ་འོ་ད་དེ་ཚོ་བ་དེ་ནི་རིན་པོ་ཆེ་གཏེར་དང་འཕྲད་པ་བཞིན་དུ་རྙེད་པར་དཀའ་བ་རྙེད་པར་དཀའ་བའི་དེ་ནི་དལ་འབྱོར་གྱི་རྟེན་རིན་པོ་ཆེ་པོ་དེ་ནི་ཐོབ་སྟེ་ཡིན་ནོག་བསམ་སྟེ་དེ་ཟུག་གི་དེ་ནི་ང་ནུས་པ་ཡོང་ཞིག་ཟེར་ཏེ་དེ་ཟུག་གི་ཐུགས་བསམ་ཞིག་སལ་དགོས་ས་ནོག་ཞུ་རོགས་ལེ་ད། ད་འི་ཚང་མ་བློ་སྦྱོང་བློ་སྦྱོང་ཅེས་སི་ཕིའ་འི་ཚིག་ཀུན་དེ་ནི་ང་དང་བཏོན་ཏེ་དེ་ནི་ཡིད་དུ་བཅོས་ཏེ་དེ་ནི་དུས་དང་རྣམ་པ་བཞིན་དུ་དེ་ནི་འོ་ད་སྦྱངས་ན་དེ་ཟུག་གི་སྦྱངས་ཏེ་མ་ནི་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་རྒྱུད་ལ་སྐྱེ་ཅེས་པོ་མ་དཀགས་པོ་དཀགས་པོ་ནོག་ང་དང་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་ཟེར་ཏེ་ཆག་ཏོང་ཟེར་རིན་འདུག་ག་པ། ཡིན་ནའང་དེ་ནི་བྱང་ཆུབ་ཀྱི་སེམས་སྐྱེ་ཅེས་པོ་དེ་ནི་བསམ་གྱིས་མི་ཁྱབ་པའི་དེ་ནི་ང་དང་མ་དཀགས་པོ་ཞིག་སོང་པ་སང་ན་དེ་ནི་དེ་བོ་སྦྱོང་ཐབས་པའི་ཕིའ་ཐབས། དེ་ནི་མ་མང་པོ་ཞིག་གསུང་ང་མཛད་དེ་ཡོད་ཀྱག། དེ་ཚང་མ་ང་དང་མཁྱེན་དགོས་ཤེས་ཀྱག་ཧ་ལ་ལེ། ད་དེ་ནང་ནས་ད་བློ་སྦྱོང་ཚིག་བརྒྱད་ཀུན་ད་ག་ནས་མེད་དེ་དེ་ནི་ང་དང་མཁྱེན་དགོས་ཤེས་ཁག་ཅན་སོང་སྟེ་འདུག་ལེ། དེ་ནི་ད་ཤོ་ལོ་ཀ་ལྔ་པའི་ཁ་ཅིག་གསུངས་ཏེ་འདུག་ལེ། བདག་ལ་གཞན་གྱིས་ཕྲག་དོག་གིས། གཤེ་སྐུར་ལ་སོགས་མི་རིགས་པའི། གྱོང་ཁ་རང་གིས་ལེན་པ་དང་། རྒྱན་ཁ་གཞན་ལ་འབུལ་བར་ཤོག་གསུངས་ཏེ་འདུག་ལེ། ད་ཚིག་ཡིན་ན་ཟེར་ཤེས་པོ་ད་མ་ལ་མོ་ཡིན་ནོག་པ། ཡིན་ནའང་ད་ང་དང་ལག་ལེན་ནས་ན་ཁྱོང་ཙ་ནས་ང་དང་ཧ་ལེ། ང་ལ་དེ་ནས་གཞན་མ་ཞིག་གི་ཕྲག་དོག་གི་དབང་གིས་བྱས་ཏེ་ཧ་ལེ། དེ་ནས་ང་དང་གཤེ་སྐུར་བཏང་སྟེ་ཧ་ལེ་གཤེ་དོག་བཏང་སྟེ་དེ་ནས་ང་དང་ཁོང་ངོ་ན་ཧ་མ་གོ་བ་བྱས་ཏེ་དེ་ནས་ང་ཅི་ཞིག་ལྷོག་པོ་ཞིག་བཅོས་ན་དེ་ནས་ གྱོང་ཁ་བོ་ང་རི་ལེན་ཡིན་རྒྱལ་ཁ་བོ་གཞན་མ་བོ་ལེན་ཟེར་ཏེ་འདུག་ལེ། ད་རང་འདོད་མ་བཅོ་ན་དེ་ནས་གཞན་དོན་གཞན་མ་དེ་ནས་བྱང་ཆུབ་ཀྱི་སེམས་ཤེས་ན་དེ་ནས་ཁོང་ནས་ང་དང་ཅི་ལོ་ད་ཕྲག་དོག་བཅོ་ན་དེ་ནས་འགྲན་སེམས་བཅོ་ན་ཧ་ལས་དེ་ནས་མཐོང་ཆུང་བཏང་ན་ཡང་དེ་ནས་ངས་དེ་ནས་དེ་ཁ་ཅང་ང་དེ་ནས་ཅི་ལོ་ད་ཨ་བོ་ཆོ་བ་དེ་ནས་ལན་མ་ལོག་ག་ལ་དེ་ནས་ཁོ་ཁོ་རང་ཡིན་རྒྱལ་ཁ་བཏང་ངིན་དེ་ནས་གྱོང་ཙམ་ཞིག་ཡོད་ན་ངས་ཁུར་ཡིན་ཞུ་རོ་ལེ། དེ་བོ་དེ་ནས་ང་དང་ཉམས་ལེན་ནས་ན་ཡོང་དགོས་ས་ཀྱག་ད་བྱང་ཆུབ་ཀྱི་སེམས་སྐྱེས་ན་སོང་ས་ལེ། དཀགས་པོ་ནོག་ད། གྱོང་ཁ་རང་གིས་ལེན་པ་དང་རྒྱལ་ཁ་གཞན་ལ་ཀ་ནས་བཏང་། རྒྱལ་ཁ་རང་གིས་ལེན་པ་དང་གྱོང་ཁ་གཞན་ལ་བཏང་ཅེས་མ་ནི་མ་ནི་མེད་ཀྱག་པ་ཧ་ལ་ལེ། འོ་ད་བྱང་ཆུབ་ཀྱི་སེམས་སྐྱེས་ན་དེ་ནས་དེ་ཟུག་ཅོ་དགོས་ས་ཀྱག་ད། དེ་ནས་གང་ལ་བདག་གིས་ཕན་བཏགས་པའི། རེ་བ་ཆེ་བ་གང་ཞིག་གིས། ཤིན་ཏུ་མི་རིགས་གནོད་བྱེད་ན། བཤེས་གཉེན་དམ་པ་ལྟ་བར་ཤོག་གསུངས་ཏེ་འདུག་ལེ་ད། གང་མི་ཞིག་ག་དེ་ནས་ངས་ཕན་ཧྲ་ཏྲེ་ཞིག་ཐོགས་ཏེ་ཡོད་ན་ཧ་ལས་མ་དེ་ནས་ཕན་ཐོགས་མང་པོ་ཞིག་ཅོས་ཀྱག་མ་ནས་ཅེས་པ་རྒྱལ་ལ་ཅོས་ཀྱག་ཅི་ནོར་ལོངས་སྤྱོད་དགོས་ནང་མ་ནས་ཕན་ཐོགས་ཅོས་ཏེ་ད་ཁོའི་ཁ་ནས་ང་ཁོས་ང་རྒྱལ་ལ་ཞིག་མ་ནས་མ་ནས་མི་ཅོ་བ་ལ་ཁོས་ད་ང་མ་ནས་གནོད་མ་ནས་སྐྱལ་ལ་མ་ནོག་བསམ་ཁ་ནས་མི་ཞིག་གིས་མ་ནས་སེམས་མེད་ན་མ་ནས་མི་ཤོང་ཅེས་སི་གནོད་པ་ཧྲ་ཏྲེ་ཞིག་སྐྱལ་ན་ཡང་ཟེར་ནོག་ད། ཧ་ལས། གང་ལ་བདག་གིས་ཕན་བཏགས་པའི་ཟེར་དུ་ག་མི་ཞིག་ག་ངས་ཕན་ཐོགས་མ་རྒྱལ་མོ་མ་ཆེན་པོ་ཞིག་བཏང་ཀྱག་པ། དེ་ནས་ཁོའི་ཁ་ནས་རེ་བ་མ་ནས་ཆེན་མོ་ཞིག་ཡོད་ཀྱག་མ་ནས་ད་ང་རྒྱལ་ལ་ཅོ་ནོག་ང་ཕན་ཐོགས་བཏང་ནོག་ངས་འོ་ཆོ་གང་ཕན་ཐོགས་ཤིག་མ་ནས་གནོད་ད་མ་ནས་མི་སྐྱལ་བསམ་སྟེ་ཡོད་ན། ཡིན་ནའང་ཞག་ཞིག་ཞིག་དེ་ནས་ཁོས་ང་དང་མ་ནས་སེམས་མེད་ན་མ་ནས་བསམ་པའི་ནང་མ་ནས་མེད་ཀ་ནས་གནོད་ཆེན་པོ་ཞིག་སྐྱལ་ན། དེ་ནས་དེ་བོ་ཅིག་ལྟ་བ་ཙམ་བ་ཟེར་ན་བཤེས་གཉེན་དམ་པ་དགེ་བའི་བཤེས་གཉེན། ཧ་ལ། ང་དང་དགེ་རྒན་ཚང་མའི་སང་དྲག་ཤོས་པོ་ལྟ་དགོས་ས་ནོག་ཟེར་བ་ནི། མ་དཀགས་པོ་ནོག་ད། ང་དང་གནོད་སྐྱལ་མཁན་ཞིག་ག་དེ་ནས་ང་དང་དགེ་རྒན་ཡིན་ནོག་ཟེར་ན་ཧ་ལས། ཆོས་བསླབ་མཁན་ཡིན་ནོག་ཟེར་ན་ཅི་ཟེར་ཏེ་ནོག་ཟེར་ཤེས་ནོག་པ། འོ་ད། དམ་པའི་ཆོས་ལ་ཉམས་ལེན་ཅོ་ན་དེ་ནས་དེ་ཟུག་ཅོ་དགོས་ས་ཀྱག་ད། ང་དང་ཅོ་ཅེས་པོ་མ་དཀགས་པོ་ནོག་ད་ཟེར་ཅེས་པོ་ད་ལ་མ་ནོག་ཧ་ལས་ད་ཀུ་ལེ་ཀུ་ལེ་ཅོས་ཏེ་ཉམས་ལེན་ཞིག་ཡོད་ན་དེ་ནས་དེ་ཟུག་གང་ཅོ་ཐུབ་པ་ཀྱག་དེ་ནས་བདུན་པའི་ཁ་འདུག་པ་ལེ། མདོར་ན་དངོས་དང་བརྒྱུད་པ་ཡི། ཕན་བདེ་མ་རྣམས་ཀུན་ལ་འབུལ། མ་ཡི་གནོད་དང་སྡུག་བསྔལ་ཀུན། གསང་བ་བདག་གིས་ལེན་པར་ཤོག་ཟེར་ཏེ་འདུག་ལེ། མདོར་ན་ཟེར་ན་ད་ཅི་ཚང་མ་མདོར་བསྡུས་བཏང་ན་ཟེར་ཏེ་ནོག་དངོས་མ་ནི་མདུན་ལ་རང་རང་སོ་སོའི་མདུན་ལ་བརྒྱུད་མ་ནི་གཅིག་དང་གཅིག་བརྒྱུད་དེ་ཧ་ལ་ལེ། འོ་ད། མདོར་ན་དངོས་དང་བརྒྱུད་པ་ཡི། དངོས་ལ་ཡིན་འགྲོ་ཡ་བརྒྱུད་དེ་ཡིན་འགྲོ། ཡ་ཕན་པ་ཅོས་ཏེ་ཡོད་འགྲོ་བདེ་བ་ཅོས་ཀ་ནས་དེ་ནས་མ་རྣམས་ཀུན་ལ་དེ་ནས་འོ་ད་ཅི་ལ་བཟང་པོ་ཞིག་ཅོས་ཏེ་ཡོད་ན་ཡང་དེ་ཚང་མ་ངས་དེ་ནས་སེམས་ཅན་ཚང་མ་ལ་དེ་ནས་སེམས་ཅན་ཚང་མའི་དོན་དག་གི་ཕིའ་དེ་ནས་ངས་བཏང་ང་ཟེར་ཏེ། མ་ཡི་གནོད་དང་སྡུག་བསྔལ་ཀུན། གསང་བ་བདག་ལ་ལེན་པར་ཤོག་ཟེར་ཏེ་འདུག་མ་ཡི་གནོད་དང་ཟེར་ན་ད། མ་ལ་དེ་ནི་གནོད་པ་སྐྱེལ་མཁན་དང་དེ་ནི་སྡུག་བསྔལ་ཚང་མ་དེ་ནི་འོ་ད་གནོད་པ་སྐྱེལ་མཁན་ནི་སྡུག་བསྔལ་ཡོང་མཁན་ཚང་མ་དེ་ནི་འོ་ད་རང་གི་རྒྱུད་ལ་ངའི་རྒྱུད་ལ་ལེན་ཡིན་ཟེར་ཏེ་ཞུ་དུ་འདུག་ལེ། འོ་ད་དེ་དག་ཀུན་ཀྱང་ཆོས་བརྒྱད་ཀྱི། རྟོག་པའི་དྲི་མ་མ་སྦགས་ཤིང་། ཆོས་ཀུན་སྒྱུ་མར་ཤེས་པའི་བློ། ཞེན་མེད་འཆིང་བ་ལས་གྲོལ་ཤོག་ཟེར་ཏེ་ད། ད་དེ་དག་ཀུན་ཀྱང་ཟེར་ན་དེ་ཚང་མ་ཡང་དེ་ནི་ཆོས་བརྒྱད་ཀྱི་དྲི་མ་ཧ་ལ་འཇིག་རྟེན་ཆོས་བརྒྱད་ཀྱི་དྲི་མ། འོ་ད་རྟོག་པའི་དེ་ནི་དྲི་མ་མ་གོས་པ་ལ་དེ་ནི་ང་དང་ཆོས་ཚང་མ་དེ་ནི་འོ་ད་ཅི་ཤེས་དགོས་ས་ན་སྒྱུ་མར་ཟེར་ན་རང་བཞིན་གྱིས་མ་གྲུབ་པའི་མཐོང་སྣང་ཧ་ལ་ལས་རྨི་ལམ་ལྟ་བུ་སྨིག་རྒྱུ་ལྟ་བུ་ལ་དེ་ནི་ཤེས་ཏེ། དེ་ནས་དེ་ཚང་མ་དེ་ནས་ཞེན་པ་དང་ཆགས་པ་མེད་པ་དེ་ནས་ཞེན་ཆགས་ཀྱི་དེ་ནས་འཆིང་བ་ལ་གྲོལ་བར་ཤོག་ཟེར་ཏེ། འོ་ད་དེ་བོ་དེ་ནས་ག་ནས་མེད་དེ་ང་དང་སེམས་མའི་རྒྱུད་ལ་སྦྱང་དགོས་ས་ཀྱག་ད་བློ་སྦྱོང་ན་དེ་ནས་ཨི་ཚང་མ་སྦྱངས་ཏེ་དེ་ནས་ཨི་ཚང་མ་ཧ་གོ་སྟེ་སྟིང་ན་དེ་ནས་ང་དེ་སེམས་མའི་རྒྱུད་དེ་ན་ཅི་ཡོད་ཀྱག་ཟེར་ན། འོ་ད་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནས་ཀུ་ལེ་ཀུ་ལེ་བཅོས་ཏེ་སྐྱེ་ཀྱག་ཞུ་རོ་ལེ། སོང་པ་སང་ན་ད་བདག་གཞན་བརྗེ་བ་ཟེར་མཁན་ནི་ནང་ནས་ཅི་བཅོ་བ་སང་ནོག་ཟེར་ན་ད་ང་དང་ཕྲག་དོག་དང་འགྲན་སེམས་དང་མཐོང་ཆུང་དང་ཅི་ཚང་མ་དེ་ནི་སྤང་དགོས་ས་ནོག་ཟེར་ཏེ། དེ་ཚང་མ་སྤངས་ཏེ་དེ་ནི་གཞན་མ་རང་གཉིས་ཀ་དེ་ནི་རང་དང་དེ་ནི་ཅི་ལོ་བདག་གཅེས་འཛིན་དེ་ནི་སྤངས་ཏེ་དེ་ནི་གཞན་གཅེས་པར་འཛིན་པ་ལ་དེ་ནི་ང་དང་ཅི་ལོ་ད་འོ་ད་ཉམས་ལེན་བཅོ་དགོས་ཤེས་པོ་ལ་ཅི་ཞུ་ཀྱག་ཟེར་ན་དེ་ནི་བདག་གཞན་བརྗེ་བ་ཟེར་ཏེ་ཞུ་ཀྱག་ཧ་ལ་ལེ། འོ་ད་འོ་དེ་ཙོགས་ཤིག་ཡིན་ནོག། དེ་རིང་སྐལ་ལ་བོ་དེ་ནི་ཨི་ཀ་བོར་ཡིན། ཚང་མ་ལ་ཇུ་ལེ།